ଭିତର ଡନ୍ କିଏ ରେ? ମୁଇଁ ବିସି ବିଡ଼ି ବୁଡ଼ା, ମୁଇଁ ହେଲେ ସୁକୁଡ଼ା। ମୋର୍ କାମ୍ ଗୁଟେ କରି ପାରବ କେଁ? କାମ୍ ହେଇଯିବା, ହେଇଯିବା କାମ୍। ବସ୍, ବସ୍, ବହୁତ ପଇସା ମାଗମା ନା। ରହ ରେ, ପହେଲା କାମ୍ ତ ପଚରାମା। କାମ୍ କାଣା? ଡନ୍, ଡନ୍, ମୋର୍ ଖେତରେ ବହୁତ ହଗି ପକେଇଛ, କିଛି ଗୋଟେ କର। କାଣା କର୍ମା, ଶେଷରେ ଇ କାମ୍ ବି କରବାର୍ ପଡୁଛି ନା। କାମ୍ କରିଦେମା ନା। ବସ୍, ବସ୍, ବହୁତ ପଇସା ମାଗମା, ପଛେ ବଗରା ମିଲବା କି ଜାନେ, କେ ଜାନେ। କାମ୍ ଜିନ୍ ବରି ବଡ଼ କାମ୍ ଯେ ବହୁତ ପଇସା ମାଗମା ବୋଲଛୁ ଯେ। ଚାଲ, ଯିମା ହେନ୍ତା ହେଲେ। ହଁ, ଚାଲ, ଯିମା, ଚାଲ। ଚାଲ। ହଁ, ଯିମା ତାନେ ହେନ୍ତା ହେଲେ। ଏ, ଗାଡ଼ି ନିକାଲ, ଗାଡ଼ି ନିକାଲ। ଚଲୋ। ହଁ, ପହଞ୍ଚି ଗଲୁ ନା, ଏଇଟା ନା। ଆଚ୍ଛା। ହଁ, ତାନେ ତମେ ଜଗିଥିଅ ତାକେ, ସେ ହଗୁରା ଆଇଲେ ତାର କଥା ବୁଝବ। ଏତେ ହରବର କେଁ ଯେ, ଆମର କଥା ଟିକେ ବୁଝ ନୁ। କାଣା କହିଲ, ବୁଝି ନି ପାରି। ଟିକେ ଖର୍ଚ୍ଚା ପାନି ଟିକେ ହେତା ବେଲେ। ହଁ, ଟଙ୍କା 10ଟା ଧରିଥିଅ, ତାହେଲେ ବାକି କାମ ସାରିଲେ ନେବ। ଖାଲି 10 ଟଙ୍କା ନା? ଜିନ୍ ପରି ବଡ଼ କାମ କରୁଛ। ତମେ ଦେଖ ତାନେ, ମୁଇଁ ଜେସି ନା। ହଁ, ହଁ। ଦିଅ ରେ, ଟଙ୍କା ଦିଅ ରେ, ବାବୁ ମାନେ। ଭିକାରୀକୁ ଦିଅ ରେ, ଟଙ୍କା, 2 ଟଙ୍କା ଦିଅ ରେ। ତ ସାର୍, ଇ ଦିନ ଦେବାର ପଡୁଛେ, ଖାଲି ଭିକ୍ ମାଗବାର ପଡୁଛେ। କେ କରବୁ ଆର୍ କେତେ ଦିନ ଧର, ଧର, ହେଲା। ଠିକ୍ ଅଛି ଗୁରୁ। ହଁ। ରହ ରେ, ଶୁକ୍ଲା ଡନ୍କୁ ଦେଖି ନେବା ରେ। ହଁ ଗୁରୁ, ହଁ, ହଁ। ଆରୁ ଶୁକ୍ଲା ଡନ୍ ପାଖରେ ବେଶୀ ଲୋକ ଯାଉଛନ୍ତି ନା, ତାକୁ ଦେଖି ନେବା। ହଁ ଗୁରୁ, ହଁ। ହଁ। ଭିକ୍ଷା ମୁଠେ ଦିଅ ରେ ବାବୁ ମାନେ, ଭିକ୍ଷା ଟିକେ ଦିଅ ରେ। ଟଙ୍କା 2 ଟଙ୍କା ଦିଅ ରେ। କଣ ରେ, ଟଙ୍କା ଏଟେ ବେଲେ ଟଙ୍କା ଏଟେ ଦଉଛୁ ରେ? ନେବାର ମନ ଅଛି ନା ନାଇଁ? ନାଇଁ, ଥାଉ। ଜଲଦି। ଦିଅ ରେ, ଦିଅ। ଭିକ୍ଷା ଟିକେ ଦିଅ ରେ ବାବୁ ମାନେ। ଦିଅ, ଦିଅ। ନାଇଁ ନା। 201। କେମିତି କରିବା? କେମିତି କରିବା? ଗୁରୁ, ମୁଁ ମାଲ ପାଣି ଆଣି ଯାଉଛି। ହଁ, ଠିକ ଅଛି। ଏ ମଙ୍ଗୁ, ଏ ରୂପେଶ ଡିଲ୍ ଯେନ୍ତା ବି, ଯେନ୍ତା କରି ବି ଆମେ ପୁରା କରାର ଅଛି। ହଏ, ତାର କଥା ଯେନ୍ତା ବି ପୁରା କରାର ଅଛି, ତାର ଡିଲ୍ କି ଆମେ। ଯାଏସି, କଣ ଡିଲ୍ କରିଛ ଗୁରୁକୁ କହିଦେବି। କଣ ରେ, ଏତେ ଟାଇମ୍ ହେଇଗଲା, ଆମ ଷଣ୍ଢ କୁଆଡ଼େ ଗଲା? ବିଲ ଫିଲରେ ପଶି ନାହିଁ ତ? ଟିକେ ଅପେକ୍ଷା କରେ, କେତେ ଟାଇମ୍ ହଉଛି। ଗୁରୁ, ଗୁରୁ। ହଁ। ତ ଶୁକୁରା ନୂଆ ଡିଲ୍ କରିଛନ୍ତି। ସତେ କି? ସତେ। ଚାଲ, ସେ ଜାଗାକୁ ଯିବା ତାହେଲେ। ଠିକ ଅଛି, ଚାଲ ଗୁରୁ। ମୋ ନାଁ ହଗୁରା, ମୁଇଁ ଆଜି ଯେମିତି ହଗା ହଗିମି, ଖେତ ହେଇଯିବା ପୁରା। ବସ୍, ବସ୍, ହଗୁରା ଆସିଗଲା। ଚାଲ, ଚାଲ, ଯିମା, ଚାଲ, ଚାଲ। ଇଟା କେନ୍ ମାନେ ରେ ହଗିବା ବେଳେ ଡିଷ୍ଟର୍ବ କରୁଛନ୍ତି? ଏ ହଗୁରା, ମୁଇଁ ହେଲି ସୁକୁଡ଼ା। ଯଦି ବା ହଗବୁ ବେଲେ ମାରି ଦିଗଡ଼ା ହେଇଯାଉଛି ପେଡ଼ପେଡ଼ା। ସତ କଥା ତ? ସତ କଥା ଗୁରୁ। ସେଇଠି। ହଁ, ମିଛ କହୁନାହିଁ ତ? ମିଛ ନାଇଁ କହି। ହଁ। ଗୁରୁ, ଗୁରୁ, ସେଇଠି। ହଁ। କୁକୁଡ଼ା। ଏ ଖେଳି, ତୁଇ କଣ ପାଇଁ ଆସୁଛୁ? ତ ଡିଲ୍ ଏଦିକେ ପୁରା ହେବାକୁ ଦେବିନି ହେଲା। ଏଇ, ତୁ ସେଠି ହଗ୍ ନା। ଏ, ହଗିଲେ ଜାଣିଛୁ ନା? କିଏ କଣ କରିବ ଯେ? ଦେଖିବି, ତୁ ବସ୍। ଏ, ହଗିଲେ ଦେଖ ନା। ହଗରୁ, ସେ ପାଖରେ ହଗ୍ ରେ। ମତେ କାଣା କରିପାରିବୁ? ମୋର୍ ନାଁ ବି ଖେଡୁ ଖେଡୁ। ଏନ୍ତା ମାରବି ଯେ ପାସରି ନି ପାରୁ। କାଣା କହିଲୁ ରେ, ଖେଡୁ ଖେଡୁ? ହଁ, ମାଡ଼ି ଚାଲ। ଓକେ ଗୁରୁ। ଏ, ବାଡ଼େଇ ଚାଲ, ତାକୁ ବାଡ଼ୋ, ତାକୁ ବାଡ଼ୋ। ଏମାନେ ମାରଲା ଲାଗତ ବା, ମୁଇଁ ହଗସି ତା। ମୋର୍ ନାଁ ହଗୁରା, ମୁଁ ହଗିଲେ ମୋ କାମ ପୁରା। ମାଡ଼ି ଚାଲ, ମାଡ଼ି ଚାଲ ଷଣ୍ଢ, ମାଡ଼ି ଚାଲ। ମାଡ଼ି ଚାଲ ଷଣ୍ଢ, ମାଡ଼ି ଚାଲ। ମାଡ଼ି ଚାଲ, ମାଡ଼ି ଚାଲ। ଆଉ ରେ। ଏସେ ବୁଆ, ଏମାନେ ମାର ଲାଗତ ମରଦ କେ ଦିଅ। ଷଣ୍ଢ, ଛାଡ଼ି ଦେ ରେ ତାକୁ। ଠିକ୍ ଅଛି ଗୁରୁ। ଚାଲ। ଶେଷରେ ମୋ ଡିଲ୍ ପୁରା ହେଇପାରିଲାନି ରେ, ଆସିଲା କି ଖେଳି ଠାରୁ। ଆଉ ସେ ହଗୁରା ବି ଭଗି ପଳେଇଲା। ଗଲା ରେ, ଏବେ ସେ ଶିବ ଆଇବା, ମତେ ଏବେ ଗାଲି କରିବ। ବହୁତ ମାରିଲା ରେ ଷଣ୍ଢ। ମୋର୍ ଡିଲ୍ ପୁରା କଲ କି ନି ରେ? ଡିଲ୍ ପୁରା ନାଇଁ ପାରେ। ପଇସା ନିକାଲ ତ। ପଇସା କେତେ ଭାଙ୍ଗି ଦେଲା। ଗଲା ମାନେ ମୋର୍ ପଇସା ଖାଇଦେଲ ରେ।